ܩܡ ܕܐܙܚ ܠܢܩܙܐ ܬܠܬܐ، ܚܕܐ ܓܗܐ ܐܚܪܬܐ ܒܕ ܕܥܪܢ ܠܐܢܐ ܣܛܪ̈ܐ، ܐܢܐ ܣܛܘܪ̈ܐ ܠܐܟܐ. ܒܠܟܐ ܚܕܟܡܐ ܕܠܐ ܚܘܚ ܠܗ ܐܠܝܗܝ. ܒܘܬ ܡܐ ܕܥܒܪ ܠܗ، ܒܘܬ ܕܐܢܐ ܢܩܙ̈ܐ. ܗܘܝܐ ܕܪܓܐ ܕܚܡܝܡܘܬܐ ܥܠ ܝܒܫܐ، ܐܩܡܐ ܕܩܝܛܐ ܒܘܫ ܥܠܝܐ ܡܢ ܡܐ ܕܗܘܐ ܥܠ ܫܘܬܚܐ ܕܡܝ̈ܐ ܫܒܒ̈ܐ. ܓܘ ܩܝܛܐ ܥܠ ܝܒܫܐ، ܕܪܓܐ ܕܚܡܝܡܘܬܐ ܗܘܝܐ ܒܘܫ ܪܒܐ ܡܢ ܡܐ ܕܝܠܗ ܥܠ ܫܘܬܚܐ ܕܡܝ̈ܐ. ܘܙܝܕܐ ܕܪܓܐ ܕܚܡܝܡܘܬܐ ܒܪܚܫܬܐ ܠܩܕܡܐ ܨܘܒ ܡܕܢܚܐ ܐܘ ܨܘܒ ܡܥܪܒܐ، ܐܝܟ ܡܕܪܣܚ ܠܗ. ܠܐ ܝܠܗ ܬܝܡܢܐ ܐܠܐ ܟܡܐ ܕܪܚܫܚ ܡܢ ܡܕܢܚܐ ܐܘ ܨܘܒ ܡܥܪܒܐ، ܡܢ ܨܘܒ ܡܕܢܚܐ ܐܘ ܨܘܒ ܡܥܪܒܐ ܡܢ ܝܒܝܫܬܐ ܠܓܘ ܕܝܒܝܫܬܐ ܒܬ ܙܝܕܐ ܕܪܓܐ ܕܚܡܝܡܘܬܐ. ܝܥܢܝ ܟܡܐ ܕܥܒܪܚ ܬܐ ܝܒܝܫܬܐ، ܐܢ ܕܝܠܗ ܨܘܒ ܡܕܢܚܐ ܐܘ ܐܢ ܕܝܠܗ ܨܘܒ ܡܥܪܒܐ ܒܬ ܙܝܕܐ ܕܪܓܐ ܕܚܡܝܡܘܬܐ. ܐܠܐ ܒܐܩܡܐ ܕܣܬܘܐ ܗܘܝܐ ܟܢܘܬܐ ܒܗܦܟܐ. ܕܐܟܝ؟ ܒܣܘܟܠܐ ܗܘܝ ܥܠ ܝܒܫܐ ܕܪܓܐ ܕܚܡܝܡܘܬܐ ܒܣܬܘܐ ܗܘܝ ܒܘܫ ܒܨܘܪܐ ܡܢ ܡܐ ܕܝܠܗ ܥܠ ܡܝ̈ܐ ܫܒܒ̈ܐ. ܘܒܨܪܝ ܗܡ ܕܪܓܐ ܕܚܡܝܡܘܬܐ ܥܠ ܝܒܫܐ ܟܡܐ ܕܪܚܫܚ ܡܢ ܡܪܙܢܐ ܕܝܡܐ ܠܓܘܝܐ ܕܝܒܝܫܬܐ. ܒܪܚܫܬܐ ܠܩܕܡܐ ܡܢ ܡܪܙܢܐ ܕܝܡܐ ܪܚܫܚ ܬܐ ܩܕܡܐ ܬܐ ܝܒܝܫܬܐ، ܕܪܓܐ ܕܚܡܝܡܘܬܐ ܒܘܫ ܒܬ ܒܨܪܝ ܠܝܒܫܐ ܡܢ ܡܐ ܕܝܠܗ ܓܘ ܡܝ̈ܐ. ܐܝܐ ܒܣܬܘܐ. ܢܩܙܐ ܬܠܬܐ، ܐܙܠ ܢܩܙܐ ܬܠܬܐ. ܪܝܡܬܐ ܡܢ 70 ܫܘܬܚܐ ܕܝܡܐ. ܐܝܬܢ ܥܠ ܠܓܘܗ. ܒܨܪܐ ܚܡܝܡܘܬܐ ܕܐܪ، ܟܡܐ ܕܪܝܡܚ ܠܩܪܩܦܝܬܐ ܕܛܘܪ̈ܢܐ. ܟܡܐ ܕܝܣܩܚ ܬܐ ܛܘܪ̈ܢܐ، ܕܘܟܢ̈ܐ ܪ̈ܘܡܐ، ܕܪܓܐ ܕܚܡܝܡܘܬܐ ܕܐܪ ܗܝ ܒܨܪܐ. ܦܘܢܝܐ، ܗܝ، ܛܘܚܐ، ܟܪܝܚܐ ܒܩܪܩܦܝܬܐ ܘܦܢܝܬܐ ܪܡܢܐ، ܝܗܘܐ ܒܘܫ ܒܨܘܪܐ ܕܚܝܨܘܬܐ ܡܢ ܦܘܚܐ ܕܝܠܗ ܠܕܫܝܬܐ ܟܘܦܐ. ܐܟܐ، ܐܘ تعليل ܝܠܗ، ܥܠܠ. ܟܡܐ ܕܪܝܡܚ ܡܢ 70، ܝܥܢܝ ܟܡܐ ܕܝܘܚ ܕܘܟܢ̈ܐ ܪ̈ܡܢܐ ܡܢ ܛܘܪ̈ܢܐ ܩܪܩܦܝܬܐ، ܒܨܪܐ ܚܡܝܡܘܬܐ ܕܐܘܐ، ܡܢ ܣܒܒ ܦܘܚܐ ܕܝܠܗ ܟܪܝܚܐ ܒܐܢܝ ܩܪܩܦܝܬܐ، ܒܐܢܝ ܕܘܟܢ̈ܐ ܪ̈ܡܢܐ ܘܦܢܝܬܐ ܪܡܢܐ، ܐܘ ܦܘܚܐ ܝܗܘܐ ܒܘܫ ܒܨܘܪܐ ܕܚܝܨܘܬܐ ܡܢ ܡܐ ܕܝܠܗ ܦܘܚܐ ܕܝܠܗ ܠܕܫܝܬܐ. ܘܗܕܟ، ܡܕܡ ܕܝܠܗ ܒܨܘܪܐ ܕܚܝܨܘܬܐ، ܠܐ ܦܠܚ ܠܢܛܪܬܐ ܕܚܡܝܡܘܬܐ. ܠܐ ܦܠܚ ܠܢܛܪܬܐ ܕܚܡܝܡܘܬܐ ܐܘ ܦܘܚܐ ܕܝܠܗ ܟܪܝܚܐ ܒܩܪܩܦܝܬܐ ܕܛܘܪ̈ܢܐ. ܫܒܘܩ ܡܢ ܗܘ، ܣܒܒ ܕܝܠܗ ܪܚܩܘܢܐ ܡܢ ܡܒܘܥܐ ܪܫܝܐ ܕܚܡܝܡܘܬܐ ܕܝܠܗ ܫܘܬܚܐ ܕܐܪܥܐ. ܦܐ ܟܡܐ ܕܪܚܩܢܚ ܬܐ ܕܘܟܢ̈ܐ ܪ̈ܡܢܐ ܡܢ ܫܘܬܚܐ ܕܐܪܥܐ ܒܬ ܒܨܪܐ ܕܪܓܐ ܕܚܡܝܡܘܬܐ ܕܐܪ. ܠܦ̈ܐ ܝܡܝ̈ܐ، ܝܠܗ ܬܪܝ ܐܕܫ̈ܐ، ܚܕ ܡܢܗ ܫܚܝܢܐ ܝܠܗ ܦܠܚܐ ܥܠ ܡܪܡܬܐ ܕܕܪܓܐ ܕܚܡܝܡܘܬܐ ܕܡܪ̈ܙܢܐ ܕܩܘܪܒܐ ܡܢܗ، ܐܢ ܙܠܗ، ܐܢ ܥܒܪܗ ܐܢܐ ܠܦ̈ܐ ܓܘ ܕܘܟܢ̈ܐ ܡܪ̈ܙܢܐ ܒܬ ܡܫܚܢܝ ܠܗ. ܐܢ ܕܝܠܗ ܠܦ̈ܐ ܩܪܝܪ̈ܐ ܒܬ ܦܠܚܝ ܥܠ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܕܐܢ ܡܪ̈ܙܢܐ ܩܘܪܒܐ ܡܢܗ. ܦܘܚܐ ܟܘܬ، ܦܘܚܐ ܗܡ ܐܢܝ ܗܡ ܗܕܟ، ܐܢܝ ܕܥܒܕ ܥܠ ܕܪܓܐ ܕܚܡܝܡܘܬܐ، ܐܢ ܗܘܝ ܦܘܚܐ ܟܘܬܠܗ ܦܘܚܐ ܫܚܝܢܐ، ܒܬ ܥܒܕܝ ܠܗ ܐܢ ܦܢܝܬܐ ܕܥܒܪܝ ܓܘܗ ܫܚܝܢܐ. ܘܐܢ ܗܘܝ ܩܪܝܪ̈ܐ، ܒܬ ܗܘܝ ܕܘܟܢ̈ܐ ܥܒܕܝ ܠܗ ܩܪܝܪ̈ܐ ܠܐܢܐ ܨܘܒܐ ܕܥܒܪܝ ܒܝܗ ܥܠܝܗܝ. ܘܠܨܝܪܬܐ ܕܦܘܠܓܐ ܒܩܝܐ ܬܕ ܪܣܡܚ ܐܘ ܡܨܘܪܚ ܨܝܪܬܐ ܕܦܘܠܓܐ ܒܩܝܐ ܕܪܓܐ ܕܚܡܝܡܘܬܐ ܟܐ ܪܫܡܝ ܡܦܐ. ܐܢܝ ܡܚܕܢܝ ܡܦܐ، ܛܦܨܢܝ ܫܘܬܚܐ ܕܐܪܥܐ. ܦܝܫܝ ܡܬܝܚܐ ܥܠ ܕܐܢܝ ܡܦܐ خطوطܐ ܡܡܛܝ ܒܝܢ ܕܐܢܝ ܫܘܦܢ̈ܐ. ܕܐܢܝ ܫܘܦܢ̈ܐ ܫܘܬܚܐ ܕܐܪܥܐ، ܟܐ ܪܫܡܝ ܒܪܫܝܗܝ ܐܢܝ ܡܦܐ، ܪܫܡܝ خطوطܐ. ܘܐܢܝ ܝܠܗܝ، ܐܢܝ ܫܘܦܢ̈ܐ ܝܠܗܝ ܗܘ ܕܪܓܐ ܕܚܡܝܡܘܬܐ ܕܝܗܝ 70. ܦܢܝܬܐ ܕܗܘ ܕܪܓܐ ܕܚܡܝܡܘܬܐ 70 ܟܐ ܪܫܡܝ ܠܗ ܡܦܐ ܘܡܬܚܝ ܠܗ خطوطܐ ܡܡܛܝ ܒܝܢ ܕܐܢܝ ܦܢܝܬܐ. ܘܐܢܝ خطوطܐ ܦܝܫܝ ܡܘܕܥܐ، خطوطܐ ܡܬܝܚܐ، ܦܝܫܝ ܡܘܕܥܐ ܒܚܛ ܕܪܓܐ ܕܚܡܝܡܘܬܐ 70. خطوط درجة حرارة متساوية. ܘܐܢܝ ܡܦܐ ܕܥܒܕܝ ܠܗ ܝܕܘܥܐ ܕܡܘܙܓܐ ܕܐܪ، ܐܢܝ طقس، ܟܐ ܚܠܦܝ ܡܢ ܡܦܐ ܕܥܒܕܝ ܠܗ ܝܕܘܥܐ ܕܡܘܙܓܐ ܕمناخ. تمام. ܡܣܒܒ ܟܘ ܡܦܐ ܕܪܫܡܝ ܠܗ، ܟܘ ܡܦܐ ܕܡܘܙܓܐ ܕܐܪ، خطوطܐ ܕܕܪܓܐ ܕܚܡܝܡܘܬܐ ܟܐ ܪܫܡܝ ܠܗ ܐܘ ܡܛܦܨܢܝ ܠܗ ܡܐܟ ܡܐ ܕܡܚܘܝ ܠܗ thermometer. ܝܥܢܝ ܐܢܝ ܬܘܩܢ̈ܐ ܕܝ ܡܣܓܠܢܝ ܕܪܓܐ ܕܚܡܝܡܘܬܐ. ܐܝܟܐ؟ ܟܘ ܡܦܐ ܕܡܘܙܓܐ ܕܐܪ. ܐܠܐ ܟܘ ܡܦܐ ܕܡܘܙܓܐ ܡܬܚܝ خطوطܐ، ܡܛܦܨܢܝ ܡܨܥܝܬܐ ܒܬܪ ܬܘܪܨܐ. ܡܨܥܝܬܐ ܕܕܪܓܐ ܕܚܡܝܡܘܬܐ ܒܣ ܒܬܪ ܡܕ ܥܒܕܝ ܠܗ ܬܘܪܨܐ ܕܪܓܐ ܠܫܘܝܐ ܕܫܬܚܐ ܕܝܡܐ. ܡܕܪܣܝ ܠܗ ܠܫܘܝܐ ܕܫܬܚܐ ܕܝܡܐ. ܫܘܦܢ̈ܐ ܪ̈ܡܢܐ ܡܢ ܕܐܢܝ ܫܘܝ̈ܐ، ܫܬܚܐ ܕܝܡܐ ܝܥܢܝ، ܫܘܦܢ̈ܐ ܪ̈ܡܢܐ ܡܢ ܫܘܝܐ ܕܫܬܚܐ ܕܝܡܐ، ܒܨܪܝ ܕܪܓܝܗܝ ܒܡܨܥܬ 1% ܠܟܠ 100 ܡܬܪ̈ܐ. ܡܣܡܚ ܒܠܐ ܠܐܟܐ. ܫܘܦ̈ܐ ܪ̈ܡܢܐ، ܒܬܢܢ ܐܚܢܢ. ܫܘܦ̈ܐ ܪ̈ܡܢܐ ܡܢ ܫܘܝܐ ܕܫܬܚܐ ܕܝܡܐ، ܟܐ ܒܨܪܐ ܕܪܓܐ ܕܚܡܝܡܘܬܝܗܝ 1 ܕܪܓܐ ܟܠ 100 ܡܬܪ̈ܐ ܕܪܝܡܚ ܡܢ ܫܘܝܐ ܕܫܬܚܐ ܕܝܡܐ. ܐܠܐ ܫܘܦܢ̈ܐ ܟܘܦ̈ܐ ܡܢܝܗܝ، ܟܐ ܒܪܝ ܓܘܝܗܝ ܒܗܦܟܘܬܐ، بالعكس. ܐܝܟ ܟܘܦܐ ܕܓܘܪ، ܕܝܡܪܝ ܠܗ منخفض الغور ܓܘ فلسطين، ܣܒܒ ܕܝܠܗ ܒܘܫ ܟܘܦܐ ܡܢ ܫܘܝܐ ܕܫܬܚܐ ܕܝܡܐ، ܡܐ ܟܐ ܒܪܝ ܓܘܝܗܝ؟ ܟܐ ܙܝܕܝ ܕܪܓܐ ܕܚܡܝܡܘܬܐ ܡܨܥܐ ܒܝܬܐ. ܝܥܢܝ ܟܠ 100 ܡܬܪ̈ܐ ܕܨܠܚ ܡܢ ܫܘܝܐ ܕܫܬܚܐ ܕܝܡܐ، ܕܟܝܦܚ ܡܢ ܫܘܝܐ ܕܫܬܚܐ ܕܝܡܐ، ܟܐ ܒܨܪܐ ܕܪܓܐ ܐܡܝܐ، 1 ܕܪܓܐ ܕܐܟܝ ܕܝܠܗ ܟܘܪܝܡܬܐ. فإذن ܠܐܟܐ ܟܘܪܝܡܬܐ ܡܢ ܫܘܝܐ ܕܫܬܚܐ ܕܝܡܐ ܟܐ ܒܨܪܐ ܕܪܓܐ ܕܚܡܝܡܘܬܐ 1 ܠܟܠ 100 ܡܬܪ̈ܐ. ܘܟܘܟܝܦܬܐ ܕܫܘܦܢ̈ܐ ܫܘܝܐ ܕܫܬܚܐ ܕܝܡܐ ܗܪ ܒܗܘ ܡܨܥܐ، ܝܥܢܝ 1%، 100 ܕܪܓܐ، 100، ܟܐ ܨܠܝܐ ܠܟܠ ܟܘܦܐ، ܟܐ ܙܝܕܐ ܟܠ ܕܪܓܐ ܡܨܥܐ ܒܝܬܐ، ܟܠ 100 ܡܬܪ̈ܐ ܕܨܠܚ ܬܚܘܬ ܫܘܝܐ ܕܫܬܚܐ ܕܝܡܐ، ܬܚܘܬ ܫܘܝܐ ܕܫܬܚܐ ܕܝܡܐ، ܟܐ ܙܝܕܐ ܕܪܓܐ ܕܚܡܝܡܘܬܐ 1% ܠܟܠ 100 ܡܬܪ̈ܐ. ܝܥܢܝ ܐܣܘܪܐ ܒܗܦܟܐ ܝܠܗ، العملية بالعكس ܦܝܫܬܐ. ܘܕܥܪ ܥܠܬܐ ܒܐܝܐ ܬܘܪܨܐ ܠܬܪܝ ܡܠܘܐ̈ܐ. ܡܢܕܝ ܩܕܡܝܐ، ܐܢܢܩܝܬܐ ܕܓܪܝܬܐ ܕܡܥܒܕܢܘܬܐ ܕܙܗܪܝܪ̈ܐ ܕܫܡܫܐ، ܩܕ ܠܐ ܙܟܝ ܥܠ ܡܥܒܕܢܘܬܐ ܕܥܒܕ̈ܐ ܡܙܓܝ̈ܐ ܐܚܪ̈ܢܐ. ܡܢ ܕܝܠܗ ܡܛܪܐ، ܡܢ ܕܝܠܗ ܦܘܚ̈ܐ ܘܪܛܝܒܘܬܐ ܘܐܚܪ̈ܢܐ. ܦܐ ܙܗܪܝܪ̈ܐ ܕܫܡܫܐ ܒܥܝ ܕܓܠܝܐ ܡܥܒܕܢܘܬܐ ܒܘܫ ܪܒܐ. تمام. ܡܣܒܒ ܙܗܪܝܪ̈ܐ ܕܫܡܫܐ ܝܠܗ ܐܢܝ ܡܒܘܥܐ ܕܚܡܝܡܘܬܐ ܥܠ ܫܬܚܐ ܕܐܪܥܐ. ܫܬܚܐ ܕܐܪܥܐ ܡܐܝܟܐ ܫܩܠܐ ܚܡܝܡܘܬܐ؟ ܡܢ ܙܗܪܝܪ̈ܐ ܕܫܡܫܐ. ܦܐ ܗܝ ܡܥܒܕܢܘܬܝܗܝ ܚܒܫܝ ܥܠ ܟܠ ܣܗܡܐ ܡܢ ܕܘܝܐ ܫܬܚܐ ܕܐܪܥܐ، ܝܗܘ ܫܘܝܐ ܡܝܐ. ܐܠܐ ܥܒܕ̈ܐ ܡܙܓܝ̈ܐ ܐܚܪ̈ܢܐ، ܡܥܒܕܢܘܬܐ ܕܝܗܝ ܠܐ ܗܘܝܐ ܥܠ ܟܠ ܫܬܚܐ ܕܐܪܥܐ، ܐܠܐ ܗܘܝܐ ܡܬܚܡܬܐ ܘܕܘܟܬܢܝܬܐ ܝܠܗ. ܝܥܢܝ ܗܘܝܐ محدود ومحلية. ܡܢܕܝ ܬܪܝ، ܐܢܢܩܝܘܬܐ ܕܗܘܝܬܐ ܕܚܕ ܐܣܣܐ ܐܬܝܬܐ ܠܦܘܚܢ ܒܝܢ ܡܥܒܕܢܘܬܐ ܕܙܗܪܝܪ̈ܐ ܕܫܡܫܐ ܥܠ ܦܢܝܬܐ ܕܫܬܚܐ ܕܐܪܥܐ. ܝܥܢܝ ܘܠܐ ܬܕ ܗܘܐ ܚܕ أساس ܣܬܝܬܐ ثابت، ܬܕ ܥܒܕܚ مقارنة ܦܘܚܡܐ ܒܝܢ ܡܥܒܕܢܘܬܐ ܕܙܗܪܝܪ̈ܐ ܕܫܡܫܐ ܕܝܢܦܠܝ ܥܠ ܦܢܝܬܐ ܕܫܬܚܐ ܕܐܪܥܐ. ܘܐܝܡܐ ܝܠܗ ܐܘ ܐܣܣܐ؟ ܦܝܫܬܐ ܫܩܝܠܐ ܫܘܝܐ ܕܫܬܚܐ ܕܝܡܐ، ܠܐ ܫܩܠܢ ܫܘܝܐ ܕܫܬܚܐ ܕܐܪܥܐ، ܐܠܐ ܫܩܠܢ ܫܘܝܐ ܕܫܬܚܐ ܕܝܡܐ. تمام، ܣܒܒ ܗܘ ܕܝܠܗ ܚܕ ܐܣܣܐ ܣܬܝܬܐ، ܝܥܢܝ ܕܝܠܗ ܐܣܣܐ ܣܬܝܬܐ. ܣܒܒ ܟܠܗ ܚܕ ܝܠܗ ܫܘܝܐ ܕܝܗ، ܠܐ ܝܠܗ ܡܐܟ ܐܪܥܐ. ܐܪܥܐ ܕܘܟܢ̈ܐ ܪ̈ܘܡܐ، ܕܘܟܢ̈ܐ ܟܘܦ̈ܐ. ܡܢ ܗܕܟ ܫܩܠܢ ܫܘܝܐ ܕܫܬܚܐ ܕܝܡܐ ܩܕ ܗܘܐ ܐܘܐ ܐܣܣܐ ܣܬܝܬܐ. ܒܣܘܓܐ ܐܝܬ ܬܪܝ ܐܕܫ̈ܐ ܡܢ ܡܦ̈ܐ ܕܡܙܓܐ، ܚܕ ܡܢܝܗܝ ܐܕܫܐ ܕܩܝܛܪܐ ܗܘܐ، ܬܦܨܢܝ ܡܨܥܐ ܕܪܓܐ ܕܚܡܝܡܘܬܐ ܒܝܪܚܐ ܕܬܡܘܙ، ܝܠܗ ܝܪܚܐ ܒܘܫ ܚܡܝܡܐ. ܘܐܘ ܡܦܐ ܐܚܪܢܐ ܝܠܗ ܕܣܬܘܐ، ܬܦܨܢܝ ܡܨܥܐ ܕܪܓܐ ܕܚܡܝܡܘܬܐ ܒܝܪܚܐ ܕܟܢܘܢ ܬܪܝܢܐ ܕܝܠܗ ܝܪܚܐ ܩܪܝܪܐ. ܫܡܗ ܦܘܠܓܐ ܒܩܝܐ ܕܚܡܝܡܘܬܐ ܒܚܕܟܡܐ ܕܝܠܝܬ̈ܐ. ܡܢܕܝ ܩܕܡܝܐ ܘܝܠܗ تعليل، ܪܝܡܐ ܚܡܝܡܘܬܐ ܓܒ ܚܘܕܪܐ ܕܚܛܐ ܫܘܝܘܬܐ ܘܒܨܪܝ ܒܪܚܩܬܐ ܡܢܗ ܠܓܪܒܝܐ ܘܬܝܡܢܐ ܘܨܘܒܐ ܬܪܘܝ ܩܘܛܒ̈ܐ. ܓܒ ܚܘܕܪܐ ܕܚܛܐ ܫܘܝܘܬܐ ܗܘܐ ܕܪܓܐ ܕܚܡܝܡܘܬܐ ܪܡܬܐ. ܘܒܨܪܐ ܟܡܐ ܕܐܙܚ ܨܘܒ ܩܘܛܒ̈ܐ. ܦܘܢܝܐ ܬܡܐ، ܗܝ ܫܡܫܐ ܥܡܘܕܝܬܐ ܝܠܗ، ܐܘ ܕܡܘܬ ܥܡܘܕܝܬܐ ܝܠܗ ܥܠ ܚܘܕܪܐ ܕܚܛܐ ܫܘܝܘܬܐ ܟܠܗ ܫܢܬܐ. ܕܬܪܝ، ܒܨܪܐ ܚܡܝܡܘܬܐ ܡܥܪܒܐ ܕܝܒܝܫܬܐ، ܡܥܪܒܐ ܕܝܒܝܫܬܐ، ܓܘ غرب القارات، ܒܣܒܒ ܥܒܪܬܐ ܕܠܦ̈ܐ ܝܡܝ̈ܐ ܩܪܝܪ̈ܐ. ܐܠܐ ܪܝܡܐ ܚܡܝܡܘܬܐ ܡܕܢܚܐ ܕܝܒܝܫܬܐ، ܣܒܒ ܝܥܒܪܝ ܬܡܐ ܡܝ̈ܐ، ܠܦ̈ܐ ܕܝܡܐ ܚܡܝܡ̈ܐ، ܠܦ̈ܐ ܕܝܡܐ ܚܡܝܡ̈ܐ ܓܘ ܡܕܢܚܐ ܝܠܗ. ܕܬܠܬܐ، ܪܝܡܐ ܚܡܝܡܘܬܐ ܒܦܠܓܐ ܓܪܒܝܝܐ ܝܬܝܪ ܡܢ ܦܠܓܐ ܬܝܡܢܝܐ ܕܐܪܥܐ ܒܝܢ ܐܕܪ ܘܐܝܠܘܠ. ܒܝܢ ܐܕܪ ܘܐܝܠܘܠ ܚܡܝܡܘܬܐ ܓܘ ܦܠܓܐ ܓܪܒܝܝܐ ܕܐܪܥܐ ܝܠܗ ܒܘܫ ܪܒܐ، ܒܘܫ ܝܬܝܪ ܡܢ ܦܠܓܐ ܬܝܡܢܝܐ. ܐܠܐ ܒܨܪܐ ܚܡܝܡܘܬܐ ܕܦܠܓܐ ܓܪܒܝܝܐ ܡܢ ܦܠܓܐ ܬܝܡܢܝܐ ܒܝܢ ܐܝܠܘܠ ܘܐܕܪ. ܒܝܢ ܐܝܠܘܠ ܘܐܕܪ ܓܘ ܦܠܓܐ ܓܪܒܝܝܐ ܟܐ ܒܨܪܐ ܚܡܝܡܘܬܐ ܒܘܫ ܡܢ ܦܠܓܐ ܬܝܡܢܝܐ ܒܝܢ ܕܐܘܐ ܝܪܚܐ. ܐܝܬܢ ܐܪܒܥܐ، ܩܝܛܐ ܕܦܠܓܐ ܓܪܒܝܝܐ ܒܘܫ ܚܡܝܡܐ ܝܠܗ ܡܢ ܩܝܛܐ ܕܦܠܓܐ ܬܝܡܢܝܐ. تعليل، علل. ܬܘܢܝܐ، ܡܣܒܒ ܦܠܓܐ ܓܪܒܝܝܐ ܣܘܓܐ ܕܝܗ ܝܠܗ ܝܒܫܐ. ܐܠܐ ܦܠܓܐ ܬܝܡܢܝܐ ܝܠܗ ܣܘܓܐ ܕܝܗ ܡܝܐ. ܡܢ ܗܕܟ ܦܠܓܐ ܕܩܝܛܐ ܓܪܒܝܝܐ ܒܘܫ ܚܡܝܡܐ ܝܠܗ ܡܢ ܩܝܛܐ ܕܦܠܓܐ ܬܝܡܢܝܐ. ܐܝܬܢ ܡܠܘܐܐ ܐܚܪܢܐ ܘܐܝܪܢܩܝܐ ܕܝܐܡܪܝ ܠܗ ܣܡܪܬܐ ܕܚܡܝܡܘܬܐ، الاحتباس الحراري. ܦܝܫܠܗ ܡܘܦܠܚܐ ܐܘܐ ܐܝ ܡܚܫܚܬܐ ܠܓܗܐ ܩܕܡܝܬܐ ܒܫܢܬܐ ܕ1896 ܓܪܫܐ ܚܕ ܣܦܝܩܐ ܓܘܒܝܐ. 1896 ܦܠܛܠܗ ܐܝܐ ܡܚܫܚܬܐ. ܡܢܝ ܟܡ ܦܪܛ ܠܗ؟ ܝܕܘܥܐ ܟܝܡܝܐ ܣܘܝܕܝܐ ܫܡܗ ܣܦܢܬܝ ܐܪܗܝܢܘܣ. ܡܘܒܝܢܐ ܐܘ ܓܠܐ ܠܗ ܓܘ ܬܐܘܪܝܐ ܡܦܠܚܬܐ ܕܐܕܫ̈ܐ ܕܝܘܚܕܢ̈ܐ، أشكال الوقود، ܕܝܢܐ ܦܠܛܐ ܡܢ ܥܘܡܪܐ ܕܐܪܥܐ، ܡܐܟ ܫܚܪܐ، ܢܦܛܐ، ܗܘܦܟܢܝܐ، ܡܩܕܬܝܗܝ ܟܐ ܡܙܝܕ ܡܢ ܦܚܡܘܬܐ ܬܪܝܢܘܬ ܐܘܟܣܝܕ ܕܟܪܒܘܢ ܓܘ ܟܣܝܐ ܗܘܦܝܐ. ܟܡܐ ܕܡܦܠܚܚ، ܟܡܐ ܕܡܩܕܚ ܡܢ ܕܐܢܝ ܡܒܘܥ̈ܐ ܕܝܘܚܕܢ̈ܐ، ܗܕܟ ܒܬ ܡܙܝܕܚ ܡܢ ܦܚܡܘܬܐ ܬܪܝܢܘܬ ܐܘܟܣܝܕ ܕܟܪܒܘܢ ܓܘ ܟܣܝܐ ܗܘܦܝܐ. ܘܐܝ ܡܙܝܕܬܐ ܘܠܡܪܐ ܬܥܒܕܐ ܥܠ ܕܪܓܐ ܕܚܡܝܡܘܬܐ ܦܝܫܐ ܒܘܫ ܙܘܕܐ. ܬܥܒܕܐ ܥܠ ܙܝܕܬܐ ܕܪܓܐ ܕܚܡܝܡܘܬܐ ܥܠ ܐܪܥܐ. ܐܡܝܢܘܬܐ ܕܐܗܐ ܓܠܝܬܐ ܡܥܪܣ ܟܘܣܬܐ ܐܪܥܝܬܐ ܠܓܘܢ ܚܕ ܓܘܪܐ. ܘܗܕܟ ܐܢ ܟܡܐ ܕܗܘܝܐ، ܟܡܐ ܕܐܟ ܡܩܘܕܐ ܝܘܩܕܢܐ ܐܝܬܢܝ ܕܐܢܝ ܡܒܘܥ̈ܐ ܥܠ ܫܘܬܚܐ ܕܐܪܥܐ، ܗܕܟ ܒܬ ܦܝܫܐ ܚܕ ܡܥܪܣ ܟܘܣܬܐ ܐܪܥܝܬܐ ܠܓܘܢ ܚܕ ܓܘܪܐ. ܐܝܬ ܓܠܝܬܐ ܣܡܪܬܐ ܕܚܡܝܡܘܬܐ ܡܢ ܬܪܨܬܐ ܕܟܣܝܐ ܗܘܦܝܐ ܚܪ ܐܪܥܐ. ܝܥܢܝ ܡܢ ܐܝ ܣܡܪܬܐ ܕܚܡܝܡܘܬܐ موجود ܝܠܗ ܘܠܐ ܓܠܝܬܐ ܡܢ ܬܪܨܬܐ ܕܟܣܝܐ ܗܘܦܝܐ ܚܕܪ ܐܪܥܐ، ܚܕܪ ܐܪܥܐ. ܝܥܢܝ ܡܢ ܫܘܪܝܐ موجود ܝܠܗ ܐܝܐ ܡܢ ܬܪܨܬܐ ܕܐܪܥܐ. ܡܥܘܕܪܢܐ ܥܠ ܐܡܝܢܘܬܐ ܕܚܝܘܬܐ ܥܠ ܟܘܟܒܐ ܕܐܪܥܐ. ܣܡܪܬܐ ܕܚܡܝܡܘܬܐ ܝܗܘܐ ܡܢ ܬܪܨܬܐ ܕܟܣܝܐ ܗܘܦܝܐ ܕܝܠܗ ܟܘܣܬܐ ܐܪܥܝܬܐ. ܘܡܣܒܒ ܡܥܕܪܢ ܗܘܐ ܥܠ ܐܡܝܢܘܬܐ ܕܚܝܘܬܐ، استمرار الحياة، ܓܘ ܕܐܘܐ ܟܘܟܒܐ. ܒܥܝܚ ܡܦܫܩܚ ܠܗ ܒܘܫ ܪܒܐ ܐܝܐ ܣܡܪܬܐ ܕܚܡܝܡܘܬܐ، ܐܝܐ ܓܠܝܬܐ. ܕܐܟܝ ܡܦܫܩܚ ܠܗ؟ ܐܝܐ ܓܠܝܬܐ ܕܡܝܐ ܠܓܠܝܬܐ ܕܒܬ̈ܐ ܙܓܘܓܝ̈ܐ، ܝܥܢܝ ܐܢܐ ܒܬ̈ܐ ܕܫܘܫܐ، جام، ܐܝܡܢ ܕܥܒܪ ܓܘܗ ܙܗܪܝܪܐ ܕܫܡܫܐ. ܚܕ ܒܝܬܐ ܝܠܗ ܡܢ جام ܟܠܗ، ܥܒܪܝ ܓܘܗ ܙܗܪܝܪܐ ܕܫܡܫܐ. ܦܠܛܐ ܦܚܡܘܬܐ ܒܨܘܪܬܐ ܡܢܗ ܡܢ ܬܘܢܐ. ܣܘܥܪܢܘܬܐ ܕܙܠܓܢܬܐ، بالإشعاع. ܦܠܛܐ ܚܕܟܡܐ ܦܚܡܘܬܐ ܒܨܘܪܬܐ ܡܢ ܕܐܝܐ ܬܘܢܐ، ܡܢ ܕܐܘ ܒܝܬܐ ܙܓܘܓܝܐ. ܐܠܐ ܦܚܡܘܬܐ ܓܘܪܬܐ ܡܢ ܙܗܪܝܪܐ ܕܫܡܫܐ ܦܐܫ ܡܚܘܣܪܐ ܓܘܗ. ܦܚܡܘܬܐ ܓܘܪܬܐ ܒܬ ܦܐܫ ܓܘܝܐ ܕܐܘ ܒܝܬܐ، ܕܐܝ ܬܘܢܐ ܙܓܘܓܝܐ. ܦܠܛܐ نتيجة ܕܝܗ ܒܙܝܕܐ ܕܪܓܐ ܕܚܡܝܡܘܬܐ ܬܘܢܐ. أكيد ܒܬ ܙܝܕܐ ܕܪܓܐ ܕܚܡܝܡܘܬܐ ܡܣܒܒ ܣܗܡܐ ܓܘܪܐ ܡܢ ܙܗܪܝܪܐ ܕܫܡܫܐ ܦܝܫܠܗ ܓܘܝܐ، ܚܣܪܐ ܓܘܝܐ. ܘܒܨܘܪܐ ܡܐ ܕܦܠܛ ܠܗ. ܡܢ ܗܕܟ ܒܬ ܙܝܕܐ ܕܪܓܐ ܕܚܡܝܡܘܬܐ ܬܘܢܐ ܒܘܫ ܡܢ ܕܪܓܐ ܕܒܪܝܐ. ܒܘܫ ܡܢ ܕܪܓܐ ܕܚܡܝܡܘܬܐ ܕܒܪܝܐ. ܘܥܠ ܕܐܗܐ ܣܒܒ ܕܪܓܐ ܕܚܡܝܡܘܬܐ ܕܟܘܟܒܐ ܕܐܪܥܐ ܝܠܗ ܒܘܫ ܪܒܐ ܡܢ ܕܪܓܐ ܕܚܡܝܡܘܬܐ ܕܪܩܝܥܐ ܒܪܝܐ. ܝܥܢܝ ܒܠ ܟܡܐ ܕܡܝܠܗ ܟܘܟܒܐ ܕܐܪܥܐ ܡܚܕܘܐ ܚܕ ܒܝܬܐ ܙܓܘܓܝܐ. ܡܐ ܕܐܬܐ ܐܠܗ، ܓܕ ܙܗܪܝܪܐ ܕܫܡܫܐ ܢܦܠܝ ܠܐܪܥܐ، ܐܪܥܐ ܩܢܝܐ ܙܗܪܝܪܐ ܕܫܡܫܐ ܘܫܚܢܐ ܓܢܗ ܓܘܗ. ܗܦܟܐ ܚܕ ܡܢܕܝ ܒܨܘܪܐ ܠܪܩܝܥܐ ܒܪܝܐ. ܒܣ ܣܗܡܐ ܓܘܪܐ ܡܢܗ ܟܐ ܦܐܫ ܥܠ ܟܘܣܬܐ ܐܪܥܝܬܐ. ܡܢ ܗܕܟ ܟܐ ܙܝܕܐ ܕܪܓܐ ܕܚܡܝܡܘܬܐ ܕܟܘܟܒܐ ܕܐܪܥܐ ܒܘܫ ܡܢ ܕܪܓܐ ܕܚܡܝܡܘܬܐ ܕܝܠܗ ܪܩܝܥܐ ܒܪܝܐ. ܐܪܥܐ ܒܘܫ ܙܝܕܐ ܚܡܝܡܘܬܐ ܡܢ ܕܝܠܗ ܓܘ ܪܩܝܥܐ ܕܒܪܝܐ. ܐܝܬܢ ܡܝܕܥܬܐ ܕܝܗ ܡܐ ܝܠܗ ܓܠܝܬܐ ܕܣܡܪܬܐ ܕܚܡܝܡܘܬܐ. ܝܠܗ ܪܡܘܬܐ ܡܢ ܕܪܓܢܬܐ ܠܕܪܓܐ ܕܚܡܝܡܘܬܐ. ܝܠܗ ارتفاع تدريجي. ܕܪܓܐ ܕܚܡܝܡܘܬܐ ܕܛܒܩܐ ܬܚܬܝܐ ܡܢ ܟܣܝܐ ܗܘܦܝܐ. ܠܐܢ ܛܒܩܐ ܬܚܬܝܐ ܟܣܝܐ ܗܘܦܝܐ. ܬܡܐ ܙܝܕ ܠܗ ܒܥܠܬܐ ܕܙܝܕܬܐ ܕܗܘܦܫܐ ܐܚܪܢܐ، ܐܝܟ ܬܪܝ ܐܘܟܣܝܕ ܟܪܒܘܢ، ميثان، ܗܘܦܐ ܕܐܘܟܣܝܕ ܢܝܬܪܘܣ، ܘܬܪܨ ܡܢ ܡܥܒܕܢܘܬܐ ܒܟܬܝܪܝܐ ܥܠ ܥܦܪܐ ܘܡܝܐ. ܐܘܐ ܗܘܦܐ، ܐܘܟܣܝܕ ܢܝܬܪܘܣ، ܡܐܝܟܐ ܦܠܛ؟ ܬܪܨ ܡܢ ܡܥܒܕܢܘܬܐ ܒܟܬܝܪܝܐ ܥܠ ܥܦܪܐ ܘܡܝܐ. ܝܥܒܕܐ ܐܝܐ ܒܟܬܪܝܐ ܝܗܒܬ ܚܕܐ ܡܥܒܕܢܘܬܐ ܥܠ ܥܦܪܐ ܘܡܝܐ، ܘܚܕܟܡܐ ܡܪܟܒ̈ܐ ܐܚܪ̈ܢܐ ܡܐܟ ܟܠܘܪ ܘܦܠܘܪ ܘܟܪܒܘܢ. ܘܗܕܟ ܟܐ ܬܪܨ ܐܘܟܣܝܕ، ܗܘܦܐ ܕܐܘܟܣܝܕ ܢܝܬܪܘܣ. ܗܘܦܐ ܕܐܘܙܘܢ ܬܪܨ ܡܢ ܛܒܩܐ ܬܚܬܝܐ، ܬܪܨ ܡܢ ܛܒܩܐ ܬܚܬܝܐ ܕܟܣܝܐ ܗܘܦܝܐ. ܗܕܟ ܓܘ ܕܐܢܝ ܗܘܦ̈ܐ، ܙܝܕܬܐ ܕܐܢܝ ܗܘܦ̈ܐ ܐܚܪ̈ܢܐ ܓܘ ܟܘܣܬܐ ܐܪܥܝܬܐ، ܓܘ ܟܣܝܐ ܗܘܦܝܐ ܬܚܬܝܐ، ܗܕܟ ܟܐ ܡܙܝܕܐ ܕܪܓܐ ܕܚܡܝܡܘܬܐ ܕܟܘܣܬܐ ܐܪܥܝܬܐ. ܒܐܬܚ ܠܥܠܬܐ ܕܓܕܫܬܐ ܕܓܠܝܬܐ، ܣܡܪܬܐ ܕܚܡܝܡܘܬܐ. ܬܡܐ، ܡܐ ܝܠܗ ܥܠܬܐ ܕܓܕܫܬܐ، ܬܡܐ ܒܪܝܐ. ܚܕܟܡܐ ܝܕܘܥ̈ܐ ܚܫܒܝ ܕܥܠܬܐ ܪܫܝܬܐ ܕܓܕܫܬܐ ܕܐܝܐ ܓܠܝܬܐ ܝܠܗ ܗܘܦ̈ܐ ܐܚܪ̈ܢܐ، الغازات الدفيئة ܐܚܪ̈ܢܐ، ܘܙܝܕܬܐ ܕܦܚܡܘܬܝܗܝ، ܙܝܕܐ نسبة ܕܝܗ ܦܚܡܘܬܐ ܕܝܗ ܦܠܛܐ ܕܛܢܦܘܬܐ ܕܟܣܝܐ ܗܘܦܝܐ، ܒܣܒܒ تلوث ܐܘ ܟܬܡܢܬܐ ܕܟܣܝܐ ܗܘܦܝܐ. ܒܥܠܬܐ ܕܡܗܐ، ܐܢܝ ܛܢܦܘܬܐ ܕܟܣܝܐ ܗܘܦܝܐ ܡܐܝܟܐ ܒܪܝܐ؟ ܡܢܕܝ ܩܕܡܝܐ ܝܠܗ ܛܢܦܘܬܐ ܟܝܢܝ̈ܐ، ملوثات طبيعية، ܐܝܟ ܬܪܨܝ ܒܥܠܬܐ ܕܩܥܝܬܐ ܒܘܠܩܢܝ̈ܐ، ܝܡܠܬܩܝ ܒܘܠܩܢ، ܘܩܝܬܐ ܕܥܘܐ، ܝܥܢܝ ܕܝܩܕܝ ܥܘܐ، غابات، ܘܛܢܦܘܬܐ ܗܕܡܝ̈ܐ، العضوية، ملوثات العضوية. ܐܢܝ ܝܠܗ ܟܠܗ ܟܝܢܝ̈ܐ. ܗܕܟ، ܐܢܝ ܡܙܝܕܝ ܗܘܦ̈ܐ ܐܚܪ̈ܢܐ ܒܣܒܒ ܛܢܦܘܬܐ، ܐܢܝ ܝܠܗ ܛܢܦܘܬܐ ܟܝܢܝ̈ܐ، ܝܠܗ ملوثات طبيعية، ܐܢܝ ܟܐ ܡܫܚܬܢܝ ܠܗ ܡܚܕܘܪܐ. ܕܬܪܝ ܛܢܦܘܬܐ ܒܪܢܫܝܐ. ܐܝܬ ܠܗ ܐܣܘܪܐ ܒܚܘܦܛܐ ܒܪܢܫܝܐ، ܣܒܒ ܒܪܢܫܐ ܕܝ ܩܐܡ ܓܘ ܪܒܐ ܚܘܦܛ̈ܐ. ܚܘܦܛ̈ܐ ܒܘܫ ܪܒܐ ܩܢܘܡܝ̈ܐ، ܨܢܥܬܐ، ܬܓܪܘܬܐ ܘܐܚܪ̈ܢܐ. ܒܐܘܪܚܐ ܕܡܘܒܬܐ ܕܐܕܫ̈ܐ ܦܪ̈ܝܫܐ ܕܬܘܚܒܐ. ܒܪܢܫܐ ܝܥܒܕ ܡܘܒܬܐ، استهلاك ܕܚܕܟܡܐ ܐܕܫ̈ܐ ܦܪ̈ܝܫܐ ܕܬܘܚܒܐ ܩܐ ܚܝܘܬܐ ܘܩܐ ܨܢܥܝܬܐ ܕܝܗ، ܐܝܟ ܫܚܪܐ ܕܟܐܦܝܐ ܘܢܦܛܐ ܘܗܘܦܐ ܟܝܢܝܐ. ܫܒܘܩ ܡܢ ܩܛܥܬܐ ܕܐܝܠܢ̈ܐ ܘܥܘܐ ܒܐܣܟܡܐ ܪܘܝܚܐ. ܪܒܐ ܩܛܥܝ ܐܝܠܢ̈ܐ ܡܢ ܦܢܝܬܐ ܡܫܚܠܦܐ ܕܬܒܝܠ، ܡܢ ܗܕܟ ܟܐ ܙܝܕܐ ܛܢܦܘܬܐ ܐܘ ܫܚܬܐ ܓܘ ܡܚܕܘܪܐ. ܐܢܐ ܝܗܘܐ ܥܠܬܐ ܕܓܕܫܬܐ ܣܡܪܬܐ ܕܚܡܝܡܘܬܐ. ܡܥܒܕܢܘܬܐ ܕܝܗ ܡܐ ܝܠܗ؟ ܐܝܡܢ ܕܒܪܝܐ ܣܡܪܬܐ ܕܚܡܝܡܘܬܐ، ܡܐ ܝܠܗ ܡܥܒܕܢܘܬܐ ܕܝܗ؟ ܡܢܕܝ ܩܕܡܝܐ ܕܚܙܚ ܠܗ ܐܘ ܕܪܚܫܚ ܒܝܗ ܝܠܗ ܪܡܘܬܐ ܕܕܪܓܐ ܕܚܡܝܡܘܬܐ ܕܐܪܥܐ. ܡܥܒܕ ܥܠ ܦܫܪܬܐ ܦܚܡܘܬܐ ܓܘܪܬܐ ܡܢ ܛܘܪ̈ܢܐ ܓܠܝܕܝ̈ܐ. ܐܝܡܢ ܕܪܝܡܝ ܕܪܓܐ ܕܚܡܝܡܘܬܐ ܕܐܪܥܐ، ܡܐ ܟܐ ܒܪܝܐ، ܦܠܛܐ ܕܝܗ، نتيجة ܕܝܗ ܡܐ ܝܠܗ؟ ܪܝܡܬܐ ܕܕܪܓܐ ܕܚܡܝܡܘܬܐ، ܟܐ ܦܫܪܝ ܦܚܡܘܬܐ ܓܘܪܬܐ ܡܢ ܛܘܪ̈ܢܐ ܓܠܝܕܝ̈ܐ ܓܘ ܬܪܘܝ ܩܘܛܒ̈ܐ ܕܟܘܣܬܐ ܐܪܥܝܬܐ. ܟܐ ܦܫܪܝ ܪܒܐ ܕܘܟܢ̈ܐ ܓܘ ܩܘܛܒܐ ܓܪܒܝܐ ܬܝܡܢܝܐ، ܟܐ ܦܫܪܝ ܓܘ ܛܘܪ̈ܢܐ ܬܠܓܝ̈ܐ. ܘܐܝܐ ܦܫܪܬܐ ܘܠܡܪܐ ܡܥܒܕܐ ܪܡܘܬܐ ܕܫܘܝܐ ܕܡܝ̈ܐ ܓܘ ܝܡܐ ܐܘܩܝܢܘܣܐ. ܟܐ ܙܝܕܝ ܡܝ̈ܐ ܐܘܩܝܢܘܣܐ ܫܘܝܐ ܕܝܗ. ܘܗܕܟ ܕܡܪܨܐ ܪܒܐ ܡܢ ܓܙܪ̈ܝܬܐ ܟܐ ܒܪܐ ܓܘܝܗܝ، ܥܪܨ، ܡܥܪܨ ܪܒܐ ܡܢ ܓܙܪ̈ܝܬܐ، ܡܕܝܢܬܐ ܡܪܙܐ ܠܩܢܛܐ ܘܫܦܥܐ. ܟܐ ܒܪܐ خطر ܓܘܝܗܝ، ܘܗܕܟ ܟܐ ܒܪܐ ܛܘܦܢܐ، فيضانات ܕܐܡܪܚ ܠܗ ܫܦܥܐ، ܓܘ ܕܐܢܝ ܦܢܝܬܐ ܕܝܗܘܐ ܩܘܪܒܐ ܡܢ ܝܡܐ ܐܘܩܝܢܘܣܐ، ܘܓܙܪ̈ܝܬܐ ܗܡ ܬܠܩܝ ܪܒܐ ܓܗ̈ܐ ܡܢܝܗܝ، ܒܐܘܪܚܐ ܒܣܒܒ ܙܝܕܬܐ ܕܡܝܐ، ܙܝܕ ܠܗ ܡܝܐ ܒܣܒܒ ܦܫܪܬܐ ܕܛܘܪ̈ܢܐ. ܐܘ ܒܚܙܝܐ ܦܫܪܬܐ ܬܠܓܐ، ܕܐܟܝ ܝܠܗ ܦܫܝܪܐ ܬܠܓܐ، ܐܘ ܟܐ ܦܫܪܝ ܐܢܝ ܩܡ ܡܝܐ ܘܗܕܟ ܟܐ ܙܝܕܝ ܫܘܝܐ ܫܬܚܐ ܕܡܝܐ ܥܠ ܓܘ ܝܡܬܐ ܐܘܩܝܢܘܣܐ. ܕܬܪܝ ܡܥܒܕܢܘܬܐ ܕܣܡܪܬܐ ܕܚܡܝܡܘܬܐ ܝܠܗ ܙܝܕܬܐ ܕܥܠܥܠܐ ܡܚܪܒܢܐ ܓܘ ܐܘܩܝܢܘܣܐ. العواصف مدمرة ܟܐ ܒܪܝ ܓܘ ܐܘܩܝܢܘܣܐ. ܡܐ ܕܬܥܒܕ ܥܠ ܐܩܠܝܡܐ ܡܪܙܝܐ، ܦܢܝܬܐ ܘܡܕܝܢܬܐ ܕܝܗܘܐ ܕܝܠܗ ܒܢܝܐ ܠܡܪܙܢܐ ܕܐܘܩܝܢܘܣܐ ܘܝܡܐ، ܝܠܗ ܩܢܛܐ ܓܘܪܐ ܐܠܝܗܝ ܒܣܒܒ ܕܟܐ ܒܪܝ ܐܢܝ ܥܠܥܠܐ ܡܚܪܒܢܐ. ܡܢܕܝ ܐܚܪܢܐ، ܙܝܕܬܐ ܕܫܘܚܠܦ̈ܐ ܣܘܦܢܝ̈ܐ، التغيرات المتطرفة ܕܟܐ ܒܪܝ ܓܘ ܡܘܙܓܐ ܕܐܪ. ܐܝܡܢ ܕܟܐ ܚܙܚ ܪܒܐ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܘܢܚܬܬܐ ܪܒܐ ܕܕܪܓܐ ܕܚܡܝܡܘܬܐ، ܘܦܚܡܘܬܐ ܕܢܦܠܬܐ ܕܡܛܪܐ، ܬܠܓܐ، ܟܐ ܙܝܕܐ ܪܒܐ ܐܘ ܟܐ ܒܨܪ ܪܒܐ. ܣܒܒ ܟܠ ܡܐ؟ ܣܒܒ ܐܘܐ ܫܘܚܠܦ̈ܐ ܣܘܦܢܝ̈ܐ ܕܝܠܗ ܒܪܝܐ ܓܘ ܟܘܣܬܐ ܐܪܥܝܬܐ. ܕܬܠܬܐ، ܐܪܒܥܐ، ܦܪܣܬܐ ܕܡܪ̈ܥܐ ܟܘܪܗܢ̈ܐ ܦܪ̈ܝܫܐ. ܡܪ̈ܥܐ ܟܐ ܙܝܕܝ، ܟܘܪܗܢ̈ܐ ܟܐ ܙܝܕܝ ܓܘ ܕܐܝܐ ܓܠܝܬܐ، ܣܡܪܬܐ ܕܚܡܝܡܘܬܐ. ܣܒܒ ܝܥܒܕܝ ܕܐܟܝ ܐܡܪܢ، ܐܝܬ ܩܡܬܐ ܓܘܗ ܣܒܒ ܕܐܢܝ ܙܗܪ̈ܐ ܕܫܡܫܐ ܚܝܠܢ̈ܐ ܕܝܠܗ ܥܠܒܢܘܫܝܐ، ܐܘ ܣܡܘܩܐ ܘܐܚܪ̈ܢܐ. ܐܝܬܢ ܡܢܕܝ ܐܚܪܢܐ ܚܡܫܐ، ܓܕܫܬܐ ܕܓܠܝܬܐ ܕܒܪܝܙܘܬܐ، ظاهرة الجفاف. ܬܒܬܐ ܥܠ ܡܒܘܥܐ ܕܡܝܐ، ܘܢܚܬܬܐ ܕܡܝܐ ܥܒܢܝܐ ܝܨܠܝ ܠܐܟܐ، مياه جوفية. ܘܕܝܠܢܐܝܬ ܠܗܘܝ ܟܘܦܢܝܬܐ ܝܒܫܬܢܝܐ، مناطق القارية، ܒܘܫ ܗܘܝ ܒܪܝ ܓܘ ܡܥܒܕܢܘܬܐ ܕܒܪܝܙܘܬܐ. ܡܢܕܝ ܐܚܪܝܐ، ܓܕܫܬܐ ܕܓܘܢܚ̈ܐ ܙܪܥܬܢܝ̈ܐ، ܝܒܪܝ كوارث زراعية، ܐܝܡܢ ܕܠܐ ܗܘܐ ܡܛܪܐ ܘܡܝܐ ܘܐܘܕܢܐ، انقراض ܚܕܟܡܐ ܥܠܬ̈ܐ ܙܪܥܬܢܝ̈ܐ ܘܒܪܝܐ ܚܝ̈ܐ. ܐܝܡܢ ܒܪܝܐ ܐܝ ܓܕܫܬܐ، ܦܪܝܫܐܝܬ ܒܪܝܙܘܬܐ، ܝܒܪܝ ܓܘܢܚ̈ܐ ܪܒܐ ܙܪܥܬܢܝ̈ܐ، ܝܒܪܝ ܐܘܕܢܐ ܕܚܕܟܡܐ ܥܠܬ̈ܐ، ܝܒܪܝ انقراض ܚܕܟܡܐ ܥܠܬ̈ܐ ܙܪܥܬܢܝ̈ܐ ܘܚܕܟܡܐ ܗܡ ܒܪܝܐ ܚܝ̈ܐ. ܐܝܕܐ ܠܢ ܟܠ ܐܢܝ ܡܢܕܝܢ̈ܐ ܒܚܬ ܣܡܪܬܐ ܕܚܡܝܡܘܬܐ. ܡܐ ܝܠܗ ܘܠܝܬܐ ܕܝܢ ܟܒܪܢܫܘܬܐ، ܟܐܘܚܕܢ̈ܐ، ܕܐܟܝ ܡܨܚ ܡܒܨܪܚ ܡܢ ܡܥܒܕܢܘܬܐ ܕܐܝܐ ܣܡܪܬܐ ܕܚܡܝܡܘܬܐ؟ ܡܢܕܝ ܩܕܡܝܐ، ܡܢܕܝ ܩܕܡܝܐ، ܐܘܚܕܢܘܬܐ ܨܢܥܬܢܝ̈ܐ ܪܒܐ، ܐܝܟ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܪܘܣܝܐ، ܗܢܕ، ܟܘܪܝܐ ܬܝܡܢܝܬܐ، ܨܝܢ، ܝܦܢ، ܐܘܚܕܢ̈ܐ ܐܘܪܘܦܝ̈ܐ ܘܫܪܟܐ ܡܢ ܐܘܚܕܢܘܬܐ ܨܢܥܬܢܝ̈ܐ. ܐܢܝ ܝܠܗܝ ܕܬܦܨܢܝ ܡܒܘܥܐ ܪܫܝܐ ܠܙܝܕܬܐ ܕܦܚܡܘܬܐ ܕܗܘ ܒܝܫ ܐܚܪ̈ܢܐ. تمام. ܡܣܒܒ مصنع ܕܝܗܝ، معمل ܕܝܗܝ، ܕܝܠܗ ܐܬܪ̈ܘܬܐ ܨܢܥܬܢܝ̈ܐ، ܡܢ ܡܒܘܥܐ ܕܬܩܒܐ ܕܡܦܠܚܝ ܠܗ، ܗܕܟ ܝܥܒܕܐ ܠܙܝܕܬܐ ܕܦܚܡܘܬܐ ܕܗܘ ܒܝܫ ܐܚܪ̈ܢܐ ܟܘܣܝܐ ܗܘܦܝܐ. ܐܝܟ ܗܘܓܐ ܕܡܝܐ، ثاني أكسيد كربون، ܗܘܦܐ ܕܐܟܣܝܕ ܢܝܬܪܘܙ، ميثان، أوزون، ܘܚܕܟܡܐ ܡܪܟܒܐ ܕܟܠܘܪ ܘܦܠܘܪ ܘكربون. ܐܢܝ ܟܠܝܗܝ ܗܘܦܐ ܐܝܬ ܠܗ ܡܥܒܕܢܘܬܐ ܓܘܪܬܐ ܥܠ ܪܡܘܬܐ ܕܕܪܓܐ ܕܚܡܝܡܘܬܐ ܫܬܚܐ ܕܐܪܥܐ. ܐܢܝ ܗܘܦܐ ܐܢܝ ܡܪܡܝ ܠܗ ܕܪܓܐ ܕܚܡܝܡܘܬܐ ܥܠ ܫܬܚܐ ܕܐܪܥܐ. ܘܣܒܒ ܕܐܟܝ ܐܡܪܢ ܨܢܥܝܬܐ ܕܝܗܝ، مصانع ܕܝܗܝ، ܘܣܗܡܐ ܓܘܪܐ ܕܡܦܠܚܝ ܫܘܝܪܐ ܕܡܫܢܝܬܐ، ܐܢܝ ܟܠܝܗܝ ܝܠܗ ܝܘܩܕܢ̈ܐ ܡܒܘܥܐ ܕܬܩܒܐ. ܙܝܕ ܠܗ ܓܠܝܬܐ ܣܡܪܬܐ ܕܚܡܝܡܘܬܐ، ܙܝܕܬܐ ܕܦܚܡܘܬܐ ܕܗܘܦܐ ܥܡ ܫܘܪܝܐ ܕܩܘܡܐ ܨܢܥܬܢܝܐ، ܕبثورة صناعية ܓܘ ܝܘܪܘܦ، ܘܝܠܗ ܒܙܝܕܬܐ ܒܩܐܡ. ܫܢܬܐ ܬܐ ܫܢܬܐ ܒܘܫ ܝܠܗ ܒܙܝܕܬܐ. ܘܠܦܘܬ ܚܫܒܝܬ̈ܐ ܕܝܕܥܝܐ ܡܘܙܓܐ، ܒܬ ܙܝܕܐ ܦܚܡܘܬܐ ܩܢܛܝܬܐ ܒܡܬܚܐ ܕܦܠܓܐ ܩܕܡܝܐ ܡܢ ܕܪܐ ܩܐܡܝܐ، ܡܢ ܕܪܐ ܕܝܚ ܓܘܗ. ܘܒܚܫܒܝ ܝܠܗ ܒܙܝܕܐ. ܠܐܗܐ ܐܠܨܝܬܐ ܝܠܗ ܫܩܠܬܐ ܦܣܥܝܬ̈ܐ ܠܒܨܪܬܐ ܕܦܪܣܬܐ ܕܚܕܟܡܐ ܡܢ ܗܕܐ ܗܘܦܐ. ܡܨܝ ܐܢ ܐܘܚܕܢܘܬܐ، ܡܨܝ ܟܠ ܚܕ ܚܕ ܡܢܢ، ܐܝܒܬ ܫܩܠ ܦܣܥܝܬ̈ܐ ܬܕ ܡܒܨܪ ܡܢ ܦܪܣܬܐ ܕܐܢܝ ܗܘܦܐ. ܘܕܝܠܢܐܝܬ ܓܘ ܚܕܟܡܐ ܐܬܪ̈ܘܬܐ ܡܐܟ ܐܘܚܕܢ̈ܐ ܡܚܝܕ̈ܐ، ܕܥܒܕ ܠܗܝ ܢܟܝܢܐ ܓܘܪܐ ܒܡܚܕܘܪܐ. ܘܠܐܗܐ، ܝܥܢܝ ܡܢ ܕܐܢܝ ܨܢܥܝܬ̈ܐ ܕܝܗܝ ܕܐܟܝ ܐܡܪܢ، ܥܒܕ ܠܗܝ ܚܕ ܢܟܝܢܐ ܓܘܪܐ، ܚܕ ܙܪܪ ܓܘܪܐ ܥܒܕ ܠܗܝ ܠܡܚܕܘܪܐ. ܠܐܗܐ ܢܦܠ ܥܠ ܚܕܠܝܗܝ ܣܗܡܐ ܪܒܐ ܡܢ ܡܫܬܐܠܢܘܬܐ، ܬܡܣܡܬܐ ܕܗܕܐ ܓܠܝܬܐ. ܦܠܐ ܟܠܝܬܐ ܠܐܢ ܐܘܚܕܢܘܬܐ ܨܢܥܬܢܝܬܐ ܟܡ ܬܚܪܚ ܠܗܝ، ܘܠܐ ܟܠܝܬܐ ܐܠܝܗܝ، ܥܠ ܚܕܠܝܗܝ ܢܦܠ ܣܗܡܐ ܓܘܪܐ ܡܢ ܡܫܬܐܠܢܘܬܐ ܕܚܙܝ ܚܕ ܬܡܣܡܬܐ ܕܐܝܐ ܓܠܝܬܐ ܣܡܪܬܐ ܕܚܡܝܡܘܬܐ. ܒܐܡܐ ܡܦܠܚܝ ܪܒܐ ܐܘܪ̈ܚܬܐ. ܡܨܝ ܡܢܕܝ ܩܕܡܝܐ، ܢܛܪܬܐ ܥܠ ܬܘܚܦܐ ܕܐܝܬ ܒܐܣܟܡܐ ܩܢܘܡܝܐ ܘܡܙܝܕܬܐ ܩܐ ܒܨܪܬܐ ܕܡܦܠܚܬܐ. ܡܨܝ ܢܛܪܝ ܠܗ ܬܘܚܦܐ ܒܐܣܟܡܐ ܩܢܘܡܝܐ ܦܐܫ ܡܦܠܚܐ، ܠܐ ܕܐܟܝ ܕܗܘܐ. ܘܡܨܝ ܡܙܝܕܝ ܡܢ ܕܐܢܐ ܬܘܚܦܐ ܩܕ ܟܡܐ ܕܡܨܝ ܡܒܨܪܝ ܡܦܠܚܬܐ ܕܝܗ ܪܒܐ. ܡܢܕܝ ܐܚܪܢܐ، ܡܬܒܬܐ ܣܚܐ ܠܩܛܥܬܐ ܕܐܝܠܢ̈ܐ. ܠܐ ܕܐܟܝ ܕܗܘܐ ܩܛܥ ܐܝܠܢ̈ܐ، ܐܠܐ ܡܬܒܝ ܚܕ ܣܚܐ ܩܛܥ ܐܝܠܢ̈ܐ، ܫܘܦܐ ܓܪܓ ܐܬܝ ܠܡܕܘܪܐ ܠܙܪܥܬܐ ܕܐܝܠܢ̈ܐ. ܟܡܐ ܕܩܛܥ ܐܝܠܢ̈ܐ ܓܪܓ ܗܕܟ ܙܪܥ ܐܝܠܢ̈ܐ ܠܐܪܥܬܐ ܕܥܒܕ ܩܛܝܥܐ ܡܪܘܚܬܐ ܕܫܝܚܘܬܐ ܝܪܩܐ. ܐܢ ܩܛܥ ܕܝܠܗ ܒܩܛܥܐ ܩܝܣ̈ܐ ܐܝܠܢ̈ܐ ܕܥܝܐ ܕܝܚ ܣܢܝܩܐ ܝܠܗ ܓܘ ܚܝܘܬܢ ܘܓܘ ܨܢܥܬܐ، ܒܣ ܒܫܘܦܐ ܘܠܐ ܕܡܕܥܪܝ ܙܪܥܬܐ ܕܐܝܠܢ̈ܐ ܒܫܘܦܐ ܕܐܢܝ ܩܛܝܥܐ. ܕܬܠܬܐ، ܡܦܠܚܬܐ ܕܫܒܝܠܐ ܬܟܢܘܠܘܓܝܐ ܚܕܬܐ ܠܫܠܛܢܬܐ ܥܠ ܡܒܘܥܐ ܕܛܡܦܘܬܐ ܡܚܕܘܪܐ. ܒܘ ܛܘܘܪܐ ܬܟܢܘܠܘܓܝܐ ܘܪܘܝܬܐ ܕܝܘܠܦܢܐ، ܡܨܝ ܘܐܡܪ ܠܐܟܐ ܫܠܛܢܝ ܥܠ ܡܒܘܥܐ ܕܛܡܦܘܬܐ، ܝܥܢܝ ܥܒܕܝ سيطرة. ܡܐܝܟܐ ܒܐܬܝܐ ܐܢܐ ܡܒܘܥ̈ܐ ܕܛܢܦܘܬܐ، ܕܫܚܬܐ؟ ܐܢܐ ܝܠܗ ܫܒܝܠܐ ܕܡܫܢܝܬܐ، وسائل نقل، ܡܬܢܢܝܬܐ ܕܨܢܥܝܬܐ، ܡܢܕܝ المداخن ܕܝܠܗ ܓܘ مصانع، ܠܬܚܦܬܐ ܡܢ ܦܠܛܬܐ ܕܗܘܦܐ ܡܢ ܢܚܝܢ̈ܐ. ܐܢܐ غازات ܕܝܠܗܝ، ܗܘܦܐ ܕܝܠܗܝ ܢܚܝܢ̈ܐ ܩܐ ܡܚܕܘܪܐ، ܡܨܝ ܡܫܠܛܢܝ ܐܠܝܗܝ، ܒܥܒܕܝ تكنولوجيا، ܒܐܘܪܚܐ ܕتكنولوجيا. ܡܢܕܝ ܕܐܪܒܥܐ، ܡܦܠܚܬܐ ܕܡܒܘܥܐ ܕܬܘܚܦܐ ܢܩܕܐ. ܐܝܬ ܐܕܝܘܡ ܝܘܡܐ ܡܪܝܐ ܐܠܗܐ ܗܘܐ ܠܗ ܩܐ ܒܪܢܫܘܬܐ ܡܒܘܥܐ ܕܬܘܚܦܐ ܢܩܕܐ. ܡܨܝ ܒܪܢܫܐ ܡܦܠܚ ܠܗܝ ܩܕ ܡܒܨܪܬܐ ܡܢ ܕܐܝܐ ܓܠܝܬܐ. ܐܝܟ ܬܘܚܦܐ ܫܡܫܝܐ، ܚܝܠܐ ܕܡܠܐ ܛܘܒܐ، مد وجزر ܘܦܘܚܐ. ܐܢܐ ܡܨܝ ܡܦܠܚ ܠܗ ܒܪܢܫܐ. ܒܫܘܦܐ ܕܡܒܘܥ̈ܐ ܐܚܪ̈ܢܐ ܕܝܥܒܕܝ ܢܚܝܢ̈ܐ ܓܘ ܡܟ ܢܦܛܐ، ܫܚܪܐ، ܟܐܦܝܐ ܘܗܘܦܐ ܟܝܢܝܐ. ܚܡܫܐ، ܦܠܚܬܐ ܥܠ ܡܒܨܪܬܐ ܕܡܦܠܚܝܬܐ، ܡܦܠܚܬܐ ܕܡܨܥܕ ܫܘܢܝܐ ܕܝܠܢܝܐ. ܡܒܨܪܬܐ ܕܡܦܠܚܬܐ ܫܒܝܠܐ ܕܡܫܢܝܬܐ ܕܝܠܢܝܐ. ܝܥܢܝ، ܥܒܕܬ ܫܒܝܠܐ ܕܡܫܢܝܬܐ، ܡܟ ܪܕܝܬܐ ܕܝܠܢܝܬܐ، ܠܡܢܕܝ ܚܨܐ ܝܠܗ، ܫܒܝܠܐ ܕܡܫܢܝܬܐ ܚܨܐ ܝܠܗ. ܡܨܚ ܡܒܨܪܚ ܡܢ ܡܦܠܚܬܝܗܝ، ܘܬܟܠܬܐ ܥܠ ܡܨܥܕ ܫܘܢܝܐ ܓܘܢܝܐ، ܡܨܚ ܡܦܠܚܚ ܫܒܝܠܐ ܕܡܫܢܝܬܐ ܓܘܢܝܐ، ܡܟ ܡܝܬܪܘ، ܝܢ ܦܣ، ܝܢ ܩܛܪ̈ܐ. ܟܠ ܡܬܚܐ ܡܨܝ، ܟܠ ܒܪܢܫܐ، ܠܝܬ ܪܕܝܬܐ، ܟܠ ܚܕ ܡܬܚܐ ܡܨܝ، ܠܐ ܡܦܠܚ ܠܗ ܐܝܐ ܫܒܝܠܐ ܕܡܫܢܝܬܐ ܕܝܠܢܝܬܐ ܪܕܝܬܐ ܕܝܗ، ܘܐܙܠ ܩܕ ܫܘܠܢ̈ܐ ܕܝܗ ܓܘ ܫܒܝܠܐ ܕܡܫܢܝܬܐ ܓܘܢܝܐ، ܡܨܝ ܝܬܒ ܓܘ ܡܝܬܪܘ، ܝܢ ܓܘ ܦܣ، ܝܢ ܓܘ ܩܛܪ̈ܐ. ܘܗܕܟ ܟܠ ܚܕ ܡܢܢ ܒܬ ܡܨܐ ܒܐܘܪܚܐ ܕܝܗ ܡܒܨܪ ܡܢ ܕܐܝܐ ܙܡܪܬܐ ܕܚܡܝܡܘܬܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܐܘ ܫܘܠܡܐ ܕܦܣܘܩܐ ܬܠܝܬܝܐ.